ທັກທາຍສະບາຍດີ ສະບາຍດີ ມາເຈີສາວນາງອີກແລ້ວ ສະບາຍດີເດ້ ສະບາຍດີ ສະບາຍດີເນາະ ກິນເຂົ້າພຸ້ນ ແມ່ນ ແຊບບໍ່? ແຊບເນາະ ແຕ່ຍັງບໍ່ຄ່ອຍຊິນປານໃດກັບອາຫານໄທ ອໍ ມັນຍັງອອກຫວານ ຫວານ ຫວານນຳ ອໍ ແຊບ ແຕ່ວ່າກິນບໍ່ໝົດ ມັນຫຼາຍໂພດ. ຄືເຂົາໃສ່ໃຫ້ເຮົາຫຼາຍໂພດ ນາງກິນບໍ່ໝົດ ຫຼອກເກືອບຈະໝົດ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນ ຝາກໄລ ກົດແຊ ຄອມເມັນ ທັກທາຍຄົວເດີເນາະ. ນີ້ເຮົາມາຢູ່ນີ້ ຕິດຕາມ ຢ່າລືມມາອຸດໜູນຮ້ານກັບຂ້າວທີ່ໜ້າເຊເວັ່ນນີ້ເລີຍເດີ. ນີ້ ກ້ວຍນ້ຳໄທສອງ ນູ່ນ ພີ່ໂບກຳລັງຄຸຍກັບເຈົ້າຂອງຮ້ານ. ເມື່ອກີ້ເພິ່ນມາທັກ ໄປເລີຍບໍ່? ຮະ? ໄປເລີຍບໍ່ ຫຼືວ່າແນວໃດ? ຖ້າອ້າຍໂບ ແມ່ນ ໄປລົມນຳອ້າຍໂບກ່ອນກໍໄດ້. ນີ້ເອື້ອຍຈະຖ່າຍຄລິບເນາະ ເມື່ອກີ້ອັນເອື້ອຍກັບອ້າຍເຈົ້າຂອງຮ້ານເພິ່ນມາທັກ ເພິ່ນວ່າເບິ່ງຄລິບຢູ່ວ່າຊັ້ນ ເພິ່ນ ນີ້ທຸກຄົນ ຝາກມາອຸດໜູນເພິ່ນແດ່ເດີ ນີ້ຮ້ານອາຫານແຊບໆ ຢູ່ນີ້ສະດວກສະບາຍ ມີເຊເວັ່ນພ້ອມເນາະ ອາຫານກໍອະລ່ອຍ. ເອົານຳບໍ່? ຊິໄປແລ້ວ. ນີ້ອ້າຍ ຄວາມສະດວກສະບາຍ ນ້ອງນະຢ້ານແທ້ຢ້ານວ່າ ເພາະວ່າໂທລະສັບນ້ອງນະໄປໝົດ ປ້າ ຂ້ອຍໄວ້ ນ້ອງຖ່າຍຄລິບຢູ່ນີ້ ສະບາຍ ນ້ອງຖ່າຍຄລິບອ້າຍຢູ່ໄດ໋ນີ້ ແມ່ນບໍ່? ແມ່ນ ອໍ ເປັນຈັ່ງໃດເນາະ ເພິ່ນຫຍັງ? ສະບາຍດີ FC ຄູອ່ອນເດີ ຕອນນີ້ພໍ້ກັນອີກແລ້ວ ຄູອ່ອນຢູ່ເມືອງໄທ ເມືອງໄທ ວັນນີ້ແລ້ວແຕ່ຄຸນພີ່ເລີຍຄ່ະ ພາທ່ຽວ ນີ້ ອັນ ຈະໃຫ້ອ້າຍເບິ່ງ ໄຟໂທລະສັບນ້ອງນະ ເມື່ອກີ້ໄຟໝົດ ນ້ອງຖ່າຍຄລິບ ພານາງມາຖ່າຍຄລິບເມື່ອກີ້ນະ ໄຟໝົດ ແລ້ວກໍບັດນີ້ມາຖາມເອື້ອຍເພິ່ນ ກໍເພິ່ນວ່າຢູ່ນີ້ມີຊາກ ແລ້ວນ້ອງມາຊາກ ດຽວນີ້ ຂໍອະນຸຍາດເພິ່ນແລ້ວບໍ່? ອະນຸຍາດແລ້ວ ແລ້ວກໍເຕັມແລ້ວ ບັດນີ້ອັນໂຕໄມ້ນີ້ກໍພັດມັນໝົດ ອໍ ອັນນີ້ແຫຼະໄມ້ ກໍເລີຍເອົາມາຊາກອີກ ແລ້ວກໍຢາກບອກວ່າ ເຮີ້ຍ ຖາມວ່າປະເທດໄທນະ ສະດວກສະບາຍ ໃຈດີ ແມ່ນ ໃຈດີ ເຂົາຊ່ວຍເຫຼືອຢູ່ ສິ່ງເຂົາຊ່ວຍເຫຼືອ ຖ້າເຊັ່ນໄປທຳເບີດ ດຽວຂໍສັ່ງໄດ້ສາມເສັ້ນ ຄິດເງິນບໍ່ເນີ້ຍ ຄິດເງິນບໍ່ ສັ່ງໄປນີ້ຄິດເງິນບໍ່? ບໍ່ຄິດເງິນ ນີ້ແຫຼະ ນ້ຳໃຈຄົນໄທ ນ້ຳໃຈຄົນໄທນີ້ແຫຼະຄື ຄົນລາວເຮົາແບບວ່າ ປິດເທີມແລ້ວກໍວິ່ງມາເລີຍ ມາເລີຍ ນີ້ຄົນນີ້ເລີຍ ຮູ້ຈັກ ຄົນນີ້ຮູ້ຈັກວ່າຊັ້ນ ນີ້ ອັນ ໃຫ້ພໍ່ເບິ່ງເລີຍ ພໍ່ຈະດີໃຈແລ້ວ ໂອ້ຍ ມີຄົນຮູ້ຈັກລູກສາວ FC ຄູອ່ອນ ຢ່າລືມມາອຸດໜູນ ຮ້ານນີ້ອາຫານອະລ່ອຍມາກທຸກຄົນ ຢ່າລືມມາອຸດໜູນແດ່ເດີ ນີ້ ສີ່ ຊາຍສີ່ເນາະ ອາຫານ ແລ້ວກໍມີຕິດເຊເວັ່ນ ຮ້ານຢູ່ຕິດກັບເຊເວັ່ນ ແລ້ວກໍຢູ່ນີ້ເລີຍ ແລ້ວກໍມີກ້ວຍນ້ຳໄທ ສະພານກ້ວຍນ້ຳໄທ 2 ສຸຂຸມວິດ 68 ເນາະ ແລ້ວກໍມີນາງ ເມື່ອກີ້ ລົດໄຟ ລົດໄຟລອຍຟ້າ ແມ່ນບໍ່? ຍັງຈື່ຢູ່ຕິ ອັນນີ້ແມ່ນສະກາຍວອກ ອັນນີ້ຄົນຍ່າງ ຢູ່ເທິງຫັ້ນແມ່ນອັນລົດ ອໍ ມີຫຼາຍຊັ້ນ ຢູ່ລຸ່ມນີ້ກໍຍັງມີອີກເດ້ນາງ ອ້າວ ພີ່ໂບດູ ນີ້ ອ້າວ ອ້າຍ ຄິດວ່າອ້າຍໃຫ້ຮູບ ອັນໃດ? ນາງຍັງບໍ່ເຊື່ອວ່າ ນາງບໍ່ເຊື່ອວ່າຢູ່ລຸ່ມກໍມີລົດ ຢູ່ພຸ້ນ ແລ້ວກໍຍັງມີຫ້າງຢູ່ພຸ້ນໃຕ້ດິນອີກ ມີລົດແລ່ນໄດ້ເນາະ ອັນນັ້ນກໍມີ ຈະພາໄປເບິ່ງ ໄປເບິ່ງໃຕ້ດິນທີ່ມີລົດແລ່ນໄດ້ນະ ປະເທດໄທນີ້ກໍຊື່ໄດ້ວ່າ ລອງເບິ່ງນີ້ແທບຈະບໍ່ຢຽບຂີ້ດິນເລີຍເດ້. ອັນນີ້ແຫຼະ ນາງວ່າມາແລ້ວ ຕົກໃຈຄົນຫຼາຍແທ້ລະວ່າບໍ່ເຫັນຂີ້ເຫຍື້ອລະວ່າ ແບບມາແລ້ວປະຫຼາດໃຈ ປະຫຼາດໃຈ ໂອ້ ແລ້ວທີ່ພີ່ນ້ອງເພິ່ນອາດຈະປະຫຼາດໃຈໄປຫຼາຍນັ້ນນະ ເພິ່ນຈະຄິດວ່ານີ້ຄືປ່າ. ແມ່ນເນາະ ອັນນີ້ຢູ່ກຸງເທບເດ້ ຍັງແບບເນາະ ຄືວ່າ ມີຫຼາຍກວ່າບ້ານເຮົາອີກຕົ້ນໄມ້. ແມ່ນ ປາເຮີ ຕັດຖິ້ມເດີ ຕັດຖິ້ມ. ປະເທດໄທເພິ່ນອະນຸລັກ ເນັ້ນອະນຸລັກ ໄມ່ເນັ້ນທຳລາຍ. ດຽວນີ້ເຮົາຊິໄປທາງໃດຕໍ່ບາດນີ້? ເຮົາຈະເດີນທາງໄປນາເຮືອທ່າ BTS ເນາະ ໄປເລີຍອະ ໄປເລີຍອະ. ໄປ ພ້ອມຫຼືຍັງ? ພ້ອມແລ້ວ. ໄປ ໄປ ດຽວນ້ອງ ນີ້ທຸກຄົນ ຄວາມສະດວກສະບາຍຢູ່ປະເທດໄທ ອັນນີ້ເຂົາໃຫ້ຝາກຟຣີ. ຂອບໃຈຫຼາຍໆເດີ ຂອບຄຸນນະຄະ ອາຫານອະລ່ອຍມາກເລີຍ ມາອຸດໜູນເອື້ອຍກັບອ້າຍເພິ່ນແດ່ເດີ ນີ້. ພໍ່ເອີຍແມ່ເອີຍ ຖ້າໄດ້ມາແລ້ວຢ່າລືມມາແວ່ ມາແວ່ຮ້ານນີ້ແດ່ເດີ. ພໍ່ແມ່ຈະດີໃຈ ແລະເຫັນມາເມືອງໄທແລ້ວມີຄົນຮູ້ຈັກ. ຄ່ະ ໄປກ່ອນນະຄະ ວັນຫຼັງມາອຸດໜູນໃໝ່. ໄປ ວັນນີ້ແລ້ວແຕ່ພີ່ໂບຈະພາໄປ. ນີ້ ນາງ ກະເປົາກໍຍັງໄປໄດ້ຕໍ່ໄປກັດຕີນຢູ່ນີ້. ໂອ້ ນາງ ດູເກີບນ້ອງນະ ໄດ້ 10 ກວ່າປີແລ້ວ. ເຊື່ອບໍ່ອ້າຍ? ອ້າຍເຊື່ອບໍ່? ອູ້ ນົກ ນາງ ນາງເບິ່ງລົດຕາສະອອນເດ້. ນ້ອງຖາມວ່າ ອ້າຍເຊື່ອບໍ່ວ່າລອງເທົ້າໜູນະ ລອງເທົ້ານ້ອງນີ້ 10 ກວ່າປີ. ແມ່ນ ບໍ່ໃສ່ບໍ່ໄດ້ເລີຍ. ໃສ່ ໃສ່ ແຕ່ວ່າຮັກສາມັນ ຮັກສາໄວ້ ເວລາໄປທ່ຽວ ຫຼືວ່າໄປມາຝັ່ງໄທນີ້ລະໃສ່. ອໍ ຄືແບບມັກສະໄຕນີ້ຫັ້ນນະ ແລ້ວເລືອກຊື້ແລ້ວມັນບໍ່ເຫັນ. 10 ກວ່າປີແລ້ວ. ກິນເຂົ້າອີ່ມແລ້ວ ອ້າຍໂບຈະພາໄປທ່ຽວເນາະ ພີ່ໂບຈະພາທ່ຽວໃສ ຕິດຕາມໄປນຳກັນ ລຸຍໄປນຳກັນ ຈະພານາງໄປ ນາງບໍ່ເຊື່ອວ່າມີລົດໄຟຢູ່ໃຕ້ດິນ ຈະພານາງໄປເບິ່ງ. ໄປ ອ້າຍນຳທາງເລີຍ ນາງບໍ່ຮູ້ຫຍັງ ຖາມອ້າຍເລີຍເດີ ມື້ນີ້ນະ ຖາມໂລດ ອ້າຍເພິ່ນບໍ່ຮູ້ດອກ. ໃຫ້ອ້າຍເອື້ອຍປ້າ ພໍ່ແມ່ພີ່ນ້ອງເພິ່ນບອກເນາະ. ນີ້ອ້າຍພາລາວໄປ ໄປນຳລົດໄຟຟ້າ BTS ມື້ນີ້ ວິທີຂຶ້ນ BTS ຕື່ນເຕັ້ນບໍ່? ຕື່ນເຕັ້ນແຮງ. ນີ້ອ້າຍຊິ ຊິໄດ້ໄປຂີ່ລົດໄຟແລ້ວ ຊິໄດ້ໄປຂີ່ລົດໄຟແລ້ວ ນັ່ງລົດໄຟ. ເອີ ນັ່ງ ຝາກແດ່ ສອງອັນເດ້ ເອົາຫຍັງເດ້ ຊິດັງແລ້ວບັດນີ້ ຕ້ອງເຮັດຫຍັງ ເອົາໃຫ້ດີເດ້ ຕັດ ແມ່ຊິດີຢ້ານຕົກ ຝາກໃຫ້ນ້ອງ ໃຫ້ນ້ອງສາວເປັນນ້ອງຮັກຂອງອ້າຍ. ອໍ ຍິນດີ ຍິນດີ. ບໍ່ຮູ້ຫຍັງກະບອກກັນສອນໄດ້ເດີ. ຝາກແມ່ຝາກກ່ອນ. ອ້າຍແບບວ່າອ້າຍດ່າເກັ່ງເດີ ອ້າຍດ່າເກັ່ງເດີ. ແຕ່ບໍ່ຕ້ອງຄຽດ ຄືເອື້ອຍບັດນີ້ ຄືເອື້ອຍນີ້ ຜູ້ໃດດ່າກໍບໍ່ຕ້ອງຄຽດ ສອນນ້ອງໆ. ຜູ້ໃດດ່າກໍບໍ່ຖຽງເນາະ. ຕອນນັ້ນກະ ວ້າວ ໂທນານຢູ່ ງາມບໍ່ນາງ? ງາມ. ນີ້ຝັ່ງນີ້ເນາະ ຖືສອງອັນເດ້. ເອົາໃຫ້ນ້ອງຖືກ່ອນ. ມາ ໄປ ຕ້ອງເວົ້າ ຮະ ຕ້ອງເວົ້າຫຍັງແດ່ນີ້? ຫັນໜ້າມາທາງພີ້. ສຳບາຍດີພີ່ນ້ອງ ສຳບາຍດີນ້ອງນາງ. ສະບາຍດີ ສະບາຍດີ ສະບາຍດີນ້ອງຫຼ້າ. ມື້ນີ້ທ່ານຜູ້ຊົມນະ ບ່າວໂບເອງໄດ້ມີໂອກາດມາພໍ້ກັບນ້ອງນາງເນາະ ຊຶ່ງມື້ນີ້ບ່າວໂບເອງກໍຖືວ່າຈະພານ້ອງນາງໄປນັ່ງລົດໄຟຟ້າ BTS ນະ ເຊື່ອວ່າຫຼາຍໆຄົນນະ ເປັນຄົນລາວເຮົາເນາະ ມາປະເທດໄທແລ້ວຢາກມານັ່ງລົດໄຟຟ້າ BTS. ນ້ອງນາງມາປະເທດໄທໄດ້ຈັກມື້ແລ້ວ? ໄດ້ຊິເຂົ້າ 2 ອາທິດແລ້ວ. 2 ອາທິດແລ້ວ. ແລ້ວນ້ອງມາເຮັດຫຍັງຢູ່ເມືອງໄທ? ມາຮຽນ. ມາຮຽນ. ແມ່ນ. ເອົ້າ ນ້ອງມາຮຽນບໍ? ແມ່ນແລ້ວ. ແລ້ວພາສປອດທີ່ນ້ອງໃຊ້ນີ້ເປັນພາສປອດເຮັດງານ ຫຼືພາສປອດຮຽນ? ພາສປອດຮຽນ. ເອົ້າ ມັນຕ່າງຈາກເຮັດງານຈັ່ງໃດ ພາສປອດຮຽນນີ້? ຖ້າເຮັດງານນີ້ ມັນຕ່າງກັນຈັ່ງໃດ ພາສປອດເຮັດງານກັບພາສປອດຮຽນນີ້? ແມ່ນ. ອໍ ວີຊານັກຮຽນ. ຮະ? ແມ່ນ. ຮຽນ. ແມ່ນ. ນ້ອງບອກໄດ້ບໍ່ວ່າຮຽນອີ່ຫຍັງ? ບອກໄດ້. ຮຽນກ່ຽວກັບອັນ ເປັນຜູ້ຊ່ວຍພະຍາບານ. ຮຽນກ່ຽວກັບເປັນຜູ້ຊ່ອຍພະຍາບານ. ແມ່ນ. ອໍ ການທີ່ຈະມາຮຽນຜູ້ຊ່ອຍພະຍາບານຕ້ອງຈົບອີ່ຫຍັງມານ້ອງ ຢູ່ບ້ານເຮົາ? ຈົບຫຍັງກໍໄດ້ ສາຂາຫຍັງກໍໄດ້ ຫຼືວ່າຮຽນຈົບ ມໍຕົ້ນກໍມາຮຽນໄດ້ເລີຍ. ອໍ ຈັ່ງຊີ້ແຫຼະ. ແລ້ວທຶນທີ່ນ້ອງຮຽນນີ້ ທຶນຕົວເອງບໍ່ ຫຼືທຶນອີ່ຫຍັງ? ທຶນຂອງໂຮງພະຍາບານຫ້ວຍນ້ຳໃສ. ອໍ ຢູ່ຝັ່ງໄທນີ້ນະ? ແມ່ນ. ໂອ້ໂຫ ນະ ເນີ້ຍສຸດຍອດນະທ່ານຜູ້ຊົມນະ ນີ້ຄືປະເທດໄທທີ່ໃຫ້ໂອກາດນັກຮຽນຈາກຝັ່ງລາວນະຮະ ເພາະສະນັ້ນການທີ່ມາຮຽນຢູ່ປະເທດໄທແນ່ນອນນະຮະ ອະນາຄົດດີແນ່ນອນນະຮະ. ນ້ອງມາຈັກຄົນ? ມາກັນສອງຄົນ. ສອງຄົນ? ແມ່ນ ແລ້ວກະຊິມີໝູ່ອີກສີ່ຄົນມານຳ. ອໍ ແລ້ວເປັນຫຍັງນ້ອງຄືຍັງຢາກໄປຮຽນ? ເພາະວ່າຢູ່ບ້ານວຽກກໍບໍ່ມີ. ອໍ ຄັນຮຽນຈົບມາກໍບໍ່ມີວຽກໃຫ້ເຮັດ. ອັນນີ້ ອໍ ດຽວກ່ອນນະ ອັນນີ້ຄືນ້ອງນະ ສອບເຂົ້າບໍ່ ຫຼືວ່າສະໝັກໃຈມາຮຽນ? ສະໝັກໃຈມາຮຽນ. ແລ້ວການຮຽນຂອງນ້ອງນີ້ຈົບ ມໍຕົ້ນ ມໍປາຍ ຫຼືວ່າຈົບຫຍັງບໍ່? ບໍ່ ຈົບ ມໍປາຍ ແລ້ວກະຢູ່ບ້ານປີໜຶ່ງຈຶ່ງໄດ້ ອໍ ກໍໄດ້ມາຮຽນ. ເປັນຈັ່ງໃດ ໂຮງຮຽນມື້ແລກເປັນຈັ່ງໃດ? ເພິ່ນໃຫ້ຮຽນຫຍັງກ່ອນ? ມື້ແລກໄດ້ມາຮຽນພາສາໄທ. ພາສາໄທ? ແມ່ນແລ້ວ ກ່ຽວກັບ ກ ໄກ່ ຂ ໄຂ່ ນີ້ແຫຼະ. ອໍ ຮຽນເລີ່ມໃໝ່ເລີຍ. ຕ້ອງເລີ່ມພາສາໄທໃໝ່ ໃນການຂຽນໃໝ່ກ່ອນ. ແມ່ນ. ແລ້ວຈັ່ງຊິເລີ່ມຮຽນ. ຫຼັກສູດໃນການຮຽນນີ້ ຖ້າຊິຈົບຈາກນີ້ຈັກປີ? ໄດ້ຮຽນ 6 ເດືອນກັບອີກ ລວມກັນທັງໝົດກໍຄື 7 ເດືອນ. 7 ເດືອນ. ແມ່ນ. ອໍ ແລ້ວກໍໄດ້ເຮັດວຽກເລີຍ ເຮັດວຽກໃສ່ທຶນໃຫ້ກັບທາງ ໂຮງຮຽນ ໂຮງໝໍ. ໂຮງຮຽນໃຫຍ່ບໍ່? ໃຫຍ່ແຮງ. ໃຫຍ່ແຮງ. ແມ່ນແລ້ວ. ເປັນຈັ່ງໃດມາມື້ແລກ ຕື່ນເຕັ້ນບໍ່? ຕື່ນເຕັ້ນແຮງ ແລ້ວກໍ ອໍ ແທບຊິບໍ່ຮູ້ທາງໄປມາເລີຍ. ອໍ ບາດນີ້ໃນການຮຽນໂຮງຮຽນນະ ຫ້ອງພັກນີ້ເຮົາພັກຢູ່ຈັ່ງໃດ? ມັນຊິເປັນຫໍພັກຂອງນັກຮຽນໂດຍສະເພາະ. ອໍ ຍິງຊາຍກໍບໍ່ໄດ້ຢູ່ນຳກັນ. ອໍ ແມ່ນ ຊິແຍກຫໍພັກ ແຍກກັນ. ແມ່ນແລ້ວ. ຄິດຮອດບ້ານບໍ່? ຄິດຮອດ ແຕ່ກະອົດເອົາ. ເຫງົາ. ອໍ ຄິດຮອດຜູ້ບ່າວທາງບ້ານບໍ່ເນາະ? ບໍ່. ຄິດຮອດໃຜລະ? ຄິດຮອດແມ່. ຄິດຮອດແມ່. ອໍ ແມ່ເພິ່ນຮູ້ບໍ່ວ່າມາຮຽນນີ້? ຮູ້. ອໍ ເພິ່ນດີໃຈບໍ່? ດີໃຈ. ດີໃຈ. ໂອ້ ສະແດງວ່າແມ່ຝາກຄວາມຫວັງໄວ້ນຳເຮົາເດ້ນີ້. ແມ່ນ. ຕັ້ງໃຈເດີນ້ອງເດີ. ໂດຍ. ໂອ້ໂຫ ນີ້ຄືໜຶ່ງຕົວຢ່າງເດີທ່ານຜູ້ຊົມນະ ໜຶ່ງຕົວຢ່າງໃນການທີ່ອາດຈະບອກໄດ້ເລີຍວ່າ ເຍົາວະຊົນເນາະ ເຍົາວະຊົນຄົນລາວເຮົານະຮະ ທີ່ຮຽນໜັງສືຢູ່ບ້ານນະຮະ ແລ້ວກະຄົ້ນຄວ້າຊອກຫາ ນີ້ຄືອີກໜຶ່ງໂອກາດຈາກຝັ່ງໄທທີ່ມອບໃຫ້. ດີໃຈບໍ່ທີ່ໄດ້ທຶນນີ້? ດີໃຈແຮງ. ດີໃຈແຮງ. ໂອ້ໂຫ ຖ້າເປັນປີເລີຍບໍ່? ແມ່ນ. ອໍ ໄດ້ແລ່ນບັດ ແລ່ນໃບ ແລ່ນເອກະສານ. ອໍ ພາສປອດ ແລ້ວກະວີຊານຳ. ອໍ ແລ້ວໂຮງຮຽນເພິ່ນມີການແຕ່ງຊຸດແຕ່ງກາຍຈັ່ງໃດເນາະ? ມັນຊິມີອັນຟອມ ຊຸດຟອມບໍ? ອໍ ຢູນິຟອມ. ແມ່ນ ຂອງ ຂອງໂຮງພະຍາບານ. ແມ່ນແລ້ວ. ແລ້ວສາຂາທີ່ເຮົາຮຽນນີ້ຄືອີ່ຫຍັງ? ຄືອີ່ຫຍັງ? ເປັນຜູ້ຊ່ອຍ ຫຼືເປັນຈັ່ງໃດ? ຜູ້ຊ່ອຍ. ຜູ້ຊ່ວຍພະຍາບານ. ແມ່ນ. ອໍ ກ່ຽວກັບອຸປະກອນເຄື່ອງມືແບບ ໃນການຊ່ອຍແພດນີ້ບໍ່? ແມ່ນ. ໃນການຊ່ອຍແພດ ແບບວ່າຈະຮັກສາຄົນໄຂ້. ແມ່ນໆ. ເຮົາກໍໄດ້ຊ່ອຍ ໄດ້ສີດຢາໄດ້ຫຍັງຢູ່ບໍ່? ຍັງບໍ່ໄດ້ສີດ. ຍັງບໍ່ໄດ້ສີດ. ກ່ຽວກັບກວດຄວາມດັນ. ອໍ ແລ້ວກໍຫຍິບຈັບອຸປະກອນໄປໃຫ້ເຂົາ. ອໍ ຈັ່ງຊີ້ເດີ ອາດຈະຂໍຖາມເດີ ຂໍຈັບມືກ່ອນນະ ມືກ້ອງມັນອາດຈະສັ່ນແລ້ວ. ຕອນນີ້ຖືວ່າເປັນວັນຢຸດແມ່ນບໍ່? ແມ່ນ. ເປັນວັນຢຸດຂອງນ້ອງນາງ. ອຸ້ຍ ເອົາໃໝ່ ຍັງບໍ່ທັນແນະນຳຊື່ເລີຍວ່າເປັນໃຜ ມາແຕ່ໃສ ອາຍຸເທົ່າໃດ ໃຫ້ແນະນຳຊື່ສາກ່ອນນະ. ຊື່ຫຼິ້ນເອົາເນາະ. ແມ່ນ. ໂດຍ ສະບາຍດີ ນ້ອງຊື່ນາງເດີ ມາຈາກ ສປປ ລາວ ແລ້ວກະມາຮຽນຢູ່ໄທ ໄດ້ທຶນຂອງໂຮງພະຍາບານເຂົ້າມາ ແມ່ນບໍ່? ໂອ້ໂຫ ດີໃຈແທນນ້ອງເດ້. ອັນນີ້ຄືຜູ້ທີ່ພາມາ ນີ້ຄືຄູອໍເດ້. ອັນນີ້ລູກສິດບໍ່ ຄູອໍ? ລູກສິດບໍ່? ບໍ່ແມ່ນລູກສິດ. ເອົ້າ ແຕ່ກໍແມ່ນລູກສິດ ເພາະວ່າສອນເປັນທັງນ້ອງ ເປັນທັງເພື່ອນ. ໂອ້ ຈັ່ງຊັ້ນນະ. ແມ່ຂອງຜົມກັບແມ່ຂອງລາວເປັນເອື້ອຍນ້ອງກັນ ແລ້ວກໍຮັກກັນ ຮັກແພງກັນ ແຕ່ພີ່ນ້ອງເຂົາມາຈາກດຽວກັນ. ໂອ້ ແບບຄິດແພງຊ່ວຍເຫຼືອກັນ. ໂອ້ ອັນນີ້ກໍຄືທີ່ມາທີ່ໄປເນາະ ຄູອໍເນາະ. ເຊື່ອໄດ້ວ່າ ເອົ້າ ເປັນຈັ່ງໃດນີ້? ຮ້ອນ ຫຼືວ່ານ້ຳຕາໄຫຼ ນ້ຳຕາໄຫຼພູມໃຈ? ແມ່ນ ດີໃຈ ແບບດີໃຈແທ ບ້ານນອກນະ. ອໍ ນ້ອງຕັ້ງໃຈເປັນປີພຸ້ນໃດ໋ ຄົນຊິໄດ້ມາ ເພາະວ່າຄອບຄົວເພິ່ນກໍບໍ່ມີເດ້ ຄອບຄົວເພິ່ນກໍບໍ່ມີ ແລ້ວນີ້ເປັນລູກກຳພ້າເດ້. ອໍ ເປັນລູກກຳພ້າ ແລ້ວບັດນີ້ ຖ້າໄດ້ທຶນຕົວນີ້ ຖ້າບໍ່ໄດ້ທຶນທາງໂຮງພະຍາບານນີ້ ນາງກໍຊິບໍ່ໄດ້ຮຽນ. ອໍ ເພາະວ່າພໍ່ແມ່ບໍ່ມີ ພໍ່ແມ່ຈະສົ່ງຮຽນນະ. ອໍ ຂ້ອຍຈະສົ່ງກະ ຂ້ອຍກະຊິສົ່ງນ້ອງຊາຍໃຫ້ຈົບເທື່ອ ແລ້ວອ້າຍເອື້ອຍລາວສ້າງຄອບຄົວແລ້ວ. ອໍ ກໍເລີຍມີພາລະ ຈັ່ງຊີ້ເນາະ. ແມ່ນ ເຮົາຊ່ວຍໄດ້ກໍຊ່ວຍ ຝາກເປັນເບິ່ງແຍງຢູ່ປະເທດໄທ ມີຫຍັງກໍບອກສອນນ້ອງ. ຍິນດີ ຍິນດີ ນ້ຳຕາຊິໄຫຼແລ້ວນີ້ ເວົ້າມາແລ້ວ. ໂອ້ ຫຼາຍ ເຫັນນ້ອງໄປເຮັດວຽກຢູ່ບ້ານນະ ໂອ້ ອ້າຍຍັງຊິໄຫ້ກວ່ານີ້ ບ້ານນະ ຄວາມທຸກ. ແມ່ນ ນ້ອງໄດ້ມາຮຽນ ນ້ອງຍັງວ່າດີໃຈທີ່ສຸດທີ່ໄດ້ມາຮຽນປະເທດໄທ ໄດ້ມາຮຽນ ໄດ້ທຶນມາຮຽນປະເທດໄທ ແລ້ວກໍແບບມາປະເທດໄທ ແລ້ວປະຫຼາດໃຈ ແລ້ວກໍມາຕື່ນລົດຫຼາຍ ແລ້ວກໍ ອໍ ວ່າປະຫຼາດໃຈ ເອີ ປະເທດໄທຄືວ່າສະອາດ ບໍ່ມີຂີ້ເຫຍື້ອ ຄົນ ສະຖານທີ່ຄົນມາຫຼາຍແດ່ຫຼາຍບ້ານເຮົາ. ອໍ ກະຈັ່ງຊີ້ນະ ຄູ ດຽວ ປົກກະຕິແລ້ວເນາະ ນ້ອງນາງເນາະ ປົກກະຕິແລ້ວຄົນບ້ານເຮົາເນາະ ຄູເນາະ ເພິ່ນຈະມາເຮັດງານຢູ່ເມືອງໄທ ແຕ່ວ່າຕ່າງກັບນ້ອງນາງເດ້ ນ້ອງນາງນີ້ບໍ່ທັນເຄີຍມາເຮັດງານຢູ່ເມືອງໄທແມ່ນບໍ່? ແມ່ນ. ແຕ່ວ່ານ້ອງນາງເພິ່ນມາຮຽນ ເພິ່ນມາຮຽນຢູ່ເມືອງໄທ ຄັ້ງແລກກໍຄືມາຮຽນນີ້ເລີຍ. ບໍ່? ຄັ້ງແລກໃນຊີວິດ ໃນຊີວິດກັບການໄດ້ມາເຫັນປະເທດໄທພ້ອມແມ່ນບໍ່? ແມ່ນ. ເປັນຈັ່ງໃດປະເທດໄທກັບບ້ານເຮົາຕ່າງກັນບໍ່ນ້ອງ? ຕ່າງກັນແຮງ. ຕ່າງກັນແບບໃດ? ເອົາ ເລົ່າສູ່ອ້າຍຟັງແດ່. ປະເທດເຂົານີ້ມັນຈະເລີນ ມີແຕ່ແບບຕຶກ ມີແຕ່ລົດແບບນີ້ນະ ສ່ວນຫຼາຍບ້ານເຮົາກໍເຮັດແຕ່ງົວຄວາຍເນາະ ແລ້ວກະບ້ານຫຼັງນ້ອຍໆ ແຕ່ມາເຫັນຢູ່ພີ້ກໍຄືຕຶກໝົດເລີຍ ຕຶກສູງໃຫຍ່ອະລັງການ. ເຫັນຄວາມຈະເລີນເນາະ. ແມ່ນ. ມື້ນີ້ອ້າຍ ລົດຫຼາຍກໍ ວ້າວ ຄືວ່າເຫັນລົດຫຼາຍກໍຕື່ນຕາຕື່ນໃຈລະກີ້. ແມ່ນບໍ່? ແມ່ນບໍ່? ປະເທດເຂົານີ້ພັດທະນາໄປໄກ ບ້ານເຮົາກໍຄືແບບຍັງບໍ່ໄປໃສມາໃສເລີຍ. ກະຟັງອ້າຍກ່ອນເດີ ອ້າຍຊິພາໄປນັ່ງລົດໄຟຟ້າມື້ນີ້ເດີ ແຕ່ວ່າການໄປທີ່ຊຸມຊົນນີ້ມີລະບຽບເດີນ້ອງເດີ ເຮົາຢ່າສຽງດັງ ການເດີນຂຶ້ນບັນໄດລົງບັນໄດຕ້ອງຊິດຝັ່ງໃດຝັ່ງໜຶ່ງ ຝັ່ງຂວາເນາະ. ຂວາມື ຄືມີລະບຽບເນາະ ມີລະບຽບ. ຂວາມື ຂວາມືກໍແມ່ນ. ເອົາ ຊື່ອີ່ຫຼີນ້ອງຊື່ຈັ່ງໃດ? ນ້ອງຊື່ນ້ອງນາງຊື່ນີ້ບໍ່? ພອນແກ້ວ. ຮະ? ພອນແກ້ວ. ນາງບໍ່ແກ້ວ? ພອນແກ້ວ. ອໍ ນາງພອນແກ້ວ. ອໍ ພອນກໍໄດ້ເນາະ. ພອນແກ້ວ. ຢູ່ບ້ານນີ້ຮຽນຈົບ ມ.ປາຍ. ແມ່ນແລ້ວ. ຫຼັງຈາກຈົບແລ້ວເຮັດອາຊີບອີ່ຫຍັງ? ຢູ່ບ້ານ. ແມ່ນ. ຊ່ວຍແມ່ເຮັດວຽກ ກໍຄືເຮັດສວນຢາງ. ເຮັດສວນຢາ. ແມ່ນ ສວນຢາງ. ສວນຢາງ. ແມ່ນ. ໜ້າທີ່ເຮັດເນາະຂອງນ້ອງໃນສວນຢາງ ນ້ອງເຮັດອີ່ຫຍັງແດ່? ກໍຄືໄປຖາງ ແລ້ວກໍເບິ່ງ ສ່ວນຫຼາຍມັນຈະມີງົວຄວາຍໄປເຂົ້າ ຕ້ອງໄດ້ໄປເບິ່ງຕະຫຼອດ. ສວນຢາງກໍບໍ່ແມ່ນຂອງເພິ່ນເດ້. ອໍ ແມ່ນຂອງເອື້ອຍຂອງອ້າຍ. ຂອງເອື້ອຍຂອງອ້າຍ. ປົກກະຕິແລ້ວເນາະ ເດັກນ້ອຍໄວໜຸ່ມກໍຕິດຫຼິ້ນຕິດທ່ຽວນະ ແຕ່ວ່ານ້ອງນາງເພິ່ນບໍ່ຫຼິ້ນບໍ່ທ່ຽວ ຊ່ອຍແມ່ເຮັດວຽກ. ແລ້ວບັດທີນີ້ມາແລ້ວຈັ່ງຊີ້ ໃຜຊິຊ່ອຍແມ່ລະ? ກະຍັງມີອ້າຍ ອ້າຍກັບເອື້ອຍໄພແມ່. ມີອ້າຍ ຢູ່ເຮືອນ. ໄດ້ໂທຫາກັນຢູ່ບໍ່? ກໍໂທຫາຢູ່. ຮອດມາເມືອງໄທໝົດແລ້ວ ໂທຫາແມ່ຢູ່ບໍ່? ໂທ. ໂທໄປວ່າແນວໃດ? ຖາມທາງກໍໂທ. ອໍ ແຕ່ມາຮອດນີ້ກະ ວັນແລກກໍຄືຢ້ານແບບບໍ່ຮູ້ຈັກໃຜ. ອໍ ແມ່ນ ມານຳໝູ່ສອງຄົນ ແລ້ວກະມີເອື້ອຍ ຕອນແລກກໍມີເອື້ອຍໄປຮັບຢູ່. ດີໃຈເນາະ ດີໃຈແທນນ້ອງເນາະ. ອັນນີ້ຄືນ້ອງນາງ ນັກຮຽນຈາກລາວທີ່ໄດ້ທຶນເປັນຜູ້ຊ່ວຍພະຍາບານນະ. ກະປົກກະຕິແລ້ວຢູ່ໃນໂຮງຮຽນເພິ່ນໃຫ້ຖ່າຍຮູບຖ່າຍຫຍັງຢູ່ບໍ່? ຢູ່ໂຮງຮຽນ. ແມ່ນຢູ່ທີ່ເຮົາຮຽນຕອນນີ້. ຖ່າຍ. ຖ່າຍ ມີຮູບມີຫຍັງຢູ່ບໍ່? ອໍ ຖ່າຍຄລິບ. ໂອ້ ຢາກເຫັນຄລິບຕອນທີ່ນ້ອງຮຽນເນາະ ວ່ານ້ອງໃສ່ຊຸດຢູນິຟອມເປັນຈັ່ງໃດຈັ່ງຊີ້ນະ ເພື່ອມີຄົນບ້ານເຮົານະ ມີກຳລັງໃຈເດ້ ເພາະວ່າມີກຳລັງໃຈຢາກຈະມາຮຽນຄືນ້ອງ ໃນໂອກາດດີໆແບບນີ້ເນາະ ກະເປັນບຸນຄຸນທີ່ປະເທດໄທໄດ້ມອບໃຫ້ນະ. ຄວາມດີຂະໜາດນີ້ ນ້ອງໄດ້ມາຮຽນແລ້ວນີ້ ນ້ອງມີຫຍັງຢາກຂອບຄຸນປະເທດໄທບໍ່ ຫຼືວ່າຢາກຂອບຄຸນຜູ້ທີ່ພາມາບໍ່? ຢາກຂອບຄຸນ ເວົ້າລາວໄດ້ບໍ່? ໄດ້ ເວົ້າລາວນີ້ລະ. ຢາກຂອບໃຈໂອກາດດີໆ ແລ້ວກະທຶນແບບ ທຶນຈາກຝັ່ງໄທ ແລ້ວກະມີ ຕື່ນເຕັ້ນຈະໄຫ້ແລ້ວ ຕື່ນ ແມ່ນແບບ ດີໃຈແຮງນະທີ່ມີທຶນນີ້ ແບບວ່າເຮັດໃຫ້ເຮົາມີອາຊີບທີ່ຕິດໂຕ ແລ້ວກະມີວຽກເຮັດງານທຳທີ່ໝັ້ນຄົງ ມີລາຍໄດ້ຈາກຕົງນີ້ແບບເປັນຫຼັກເປັນແຫຼ່ງ. ຄືຢາກຈະບອກວ່າປະເທດໄທນີ້ເຮັດໃຫ້ເຮົາຫຼຸດອອກມາຈາກຄວາມລຳບາກ ແມ່ນ ຈາກທີ່ເຄີຍຖາງປ່າ ກຣີດຢາງ ຈາກຄົນທີ່ບໍ່ມີອະນາຄົດ ອາດຈະບໍ່ເຫັນອະນາຄົດເນາະ ແຕ່ເຮົາໄດ້ທຶນຈາກປະເທດໄທນີ້ ຖືວ່າອາດຈະເປັນຄວາມດີໃຈອີກຢ່າງໜຶ່ງ. ເຄີຍປຶກສາກັບແມ່ຢູ່ບໍ່ວ່າ ແມ່ຕົກລົງຊິໄປຮຽນດີບໍ່ ຖ້າໄປແລ້ວໃຜຊິຊ່ອຍແມ່ເຮັດວຽກຈັ່ງຊີ້ນະ? ລົມ ເຄີຍຖາມກັນຢູ່ບໍ່? ຖາມ ແມ່ວ່າແນວໃດ? ແມ່ວ່າບໍ່ເປັນຫຍັງ ຍັງມີອ້າຍມີເອື້ອຍຢູ່ທາງບ້ານ ຄອຍຊ່ວຍກັນ. ອໍ ແລ້ວມາແບບນີ້ແມ່ຊິບໍ່ລຳບາກບໍ່? ກະລຳບາກ ລຳບາກ ແຕ່ກະພໍເຮັດໄດ້ຢູ່ ເພາະວ່າມັນຈຳເປັນຕ້ອງໄດ້ມາ. ແລ້ວໃຜຊິຊ່ອຍເພິ່ນລະນ້ອງ? ອ້າຍກັບເອື້ອຍ. ເວລາກິນເຂົ້າກິນນ້ຳນະ ເວລາໜຶ້ງເຂົ້າໜຶ້ງຫຍັງຈັ່ງຊີ້ນະ ແມ່ເພິ່ນລຳບາກບໍ່? ບາງມື້ກໍໄດ້ລຸກຂຶ້ນມາໜຶ້ງເຂົ້າ ແຕ່ວ່າສ່ວນຫຼາຍກໍຊິແມ່ນເອື້ອຍໄພກັບອ້າຍລຸກ. ຖ້າແມ່ເບິ່ງຄລິບຢູ່ຕອນນີ້ ມີຫຍັງຢາກບອກແມ່ບໍ່? ຄິດຮອດເດີ. ຕັ້ງໃຈຮຽນເດີນ້ອງເດີ. ໂດຍ ນະ ຊິຕັ້ງໃຈຮຽນ ແລ້ວກະຫຼັກໆກໍຄືຕ້ອງມີຄວາມອົດທົນ ແບບຢູ່ໂຮງຮຽນກະ ເຂົາກໍຊິມີຄວາມກົດດັນໜ້ອຍໜຶ່ງ ເພາະວ່າຢາກໃຫ້ຮູ້ໄວ ແລ້ວກໍຕັ້ງໃຈຮຽນ. ອໍ ຜູ້ທີ່ຮູ້ທຳອິດ ຜູ້ທີ່ຮູ້ທຳອິດວ່າມີທຶນມາຮຽນຢູ່ນີ້ນະ ເພາະວ່າເອື້ອຍຂອງລາວເນາະ ເອື້ອຍຂອງນາງກໍໄດ້ມາຮຽນ ກໍຍ້ອນຄູອອນນີ້ແຫຼະ ເປັນຜູ້ແບບຜູ້ໃຫ້. ອໍ ໃຫ້ທຶນມາຮຽນ. ແມ່ນ ແລ້ວກໍຮູ້ ແລ້ວກໍຕໍ່ໆກັນມານະ. ອໍ ຂອບໃຈນ້ອງຫຼາຍໆເດີ ນ້ອງນາງ. ຂອບໃຈຄືກັນ. ມື້ນີ້ກໍຖືວ່າ ຖ້າມີ FC ນະ ຢາກຈະທັກທາຍບ່າວໂບ ຫຼືວ່າຢາກຈະຮູ້ຈັກກັບນ້ອງນາງນະ ຫຼືວ່າຢາກຊັບພອດນ້ອງນາງເນາະ ກໍຕິດຕໍ່ທາງບ່າວໂບ ຫຼືເພິ່ນຈະເປັນຕິດຕໍ່ຫາຄູອອນກໍໄດ້ເນາະ ນະ. ມາໄດ້ຈັກມື້ແລ້ວກໍລືມແລ້ວ ອ້າຍກໍໄດ້ 2 ອາທິດແລ້ວ. ແມ່ນ ປົກກະຕິແລ້ວ 2 ອາທິດນີ້ໄປໃສແດ່ບໍ່? ກໍໄດ້ແຕ່ໄປຮຽນ ເພາະວ່າຢູ່ຫໍເຂົາຊິມີຄົນຄຸມ ແລ້ວກໍມີກົດຂອງເຂົາວ່າຕ້ອງໄດ້ກັບບໍ່ເກີນແບບ 5 ໂມງເຢັນເລີຍ. ອໍ ຈັ່ງຊັ້ນເນາະ. ມື້ນີ້ດຽວພັກເບື້ອງນີ້ໄປກ່ອນ ມື້ນີ້ອ້າຍຊິພາໄປນັ່ງລົດໄຟຟ້າ BTS ເດີ. ໂດຍ ແລະຊິພາໄປເບິ່ງຊັ້ນໃຕ້ດິນພ້ອມເດ້ຄູອໍເນາະ. ດີໃຈບໍ່? ຕື່ນເຕັ້ນແຮງ ແມ່ນ ດີໃຈແຮງ ບໍ່ເຄີຍເຫັນ ບໍ່ເຄີຍເຫັນ ແລ້ວຮູ້ ເອົາ ບໍ່ເຄີຍເຫັນ ແລ້ວຮູ້ແນວໃດວ່າມີແບບນີ້ຢູ່ປະເທດໄທ? ເບິ່ງຄລິບເອົາ ເບິ່ງຄລິບເອົາ. ແມ່ນ ເບິ່ງຄລິບອ້າຍຢູ່ບໍ່? ໄດ້ເຂົ້າໄປເບິ່ງຕອນອັນ ຂໍເປັນເພື່ອນ. ອໍ ອັນນີ້ຄືຖະໜົນເດ້ນ້ອງ ຖະໜົນເດ້ ເບິ່ງຕິນີ້ ຖະໜົນຄັບ ສະກາຍວອກ. ໄປ ດຽວຄູອໍ ດຽວພານ້ອງໄປນັ່ງລົດໄຟຟ້າ BTS ນະ. ຝາກຂອບໃຈນ້ອງຫຼາຍໆເດີນະ ຄລິບວິດີໂອນີ້ກໍຝາກໄວ້ພຽງເທົ່ານີ້ກໍແລ້ວກັນເນາະ. ທ່ານໃດທີ່ມັກ ແລະ ຊື່ນຊອບໃນການນຳສະເໜີ ກໍຢ່າລືມກົດໄລນະ ໃຫ້ກຳລັງໃຈນ້ອງນາງນຳແດ່ນະ. ສະບາຍດີນ້ອງຫຼ້າ. ສະບາຍດີ. ໂອ້ ບາຍບາຍ. ຝາກຕິດຕາມບ່າວໂບນຳ. ໂອ້ ກໍມ່ວນຢູ່ເດ້. ຄູອໍເດ້ ຄູອໍເດ້. ສະບາຍດີ ຝາກຕິດຕາມຄູອໍນຳເດີ. ໂອ້ ໄປ ນ້ອງໄປ. ໂອ້ຍ ຕື່ນເຕັ້ນເນາະເຮົາ ນ້ອງລາວວ່າສະອາດແຮງ. ສຽງໄດ້ຢູ່ເນາະ. ສະບາຍດີ. ໂອ້ ຕ້ອງເຮັດ